بسم أبن والدن منفس قدسن حد أملاخ آمين. أمان بأمان فقرات حواتين حتين إجابير آب أبونا إجابير والد تسفانا إجابير منفس قدس قداسينا سلزخونا نمسجنو قدامين باب كاب قدامين ملغتي يوحنس كاب محراف كلتة كاب فقدي 18 دكي إزياء تامو داتا ساعات إيا صار خريستوس كم زمت سمعكم اللهم درون بزحات صار خريستوس تنسيو مالو إزياء تامو داتا ساعات مخانا خابزينا نفلت نساتهم كابانا أيوم وزيوم قناخي خابانا أي نبورون كابانا نيروم انتوزغونو مسانا من نبورو نيروم قناخي خابانا خمزي خونو من تغقهاد وزو نسخاتكم دما خمتي خابت قدس زخوني كبات علوكم نخلهم ون تفلطوا ايكم نتحق تفلطوا اسلا زخونكم اي امبر سلا زي تفلطوا ايكمكم زصفلكم زلخو كل حاسوت كاب حقي خم زي كونون تفلطوا ايكم كاب مزمور 96 مزمور مسغانا أملاخ نعول نقص إيو نجابير حدش مزمور زمرو أم مدرت نبرو خلقاتكم نجابير زمرو له نجابير زمرو أمسكنوا معلت نسو خمزة حننا أبسرو كبروا أما أكل هزاب نقارو تأمراتو أما أكل كل مهزاب أزنتوو جابير عبيو بزح مسقانا خاز قبو إيو كاب كل ما مالختي زخبر إيو كل ما مالخت هزاب كنتو إيوم جابير قنا سمايات قبره كرمان كبرني خبا مقدسو خام بحيلن تباقن ملو إيو حزب عالم كلهم نجابير أمسكنوه كبرن حيلن ناتو يمو نجابير أمسكنوه نسو خبر سمو نتخبر سمو سمي جابير أمسكنوه مسوات عيسكم نبيت مقدسو تاو تقدس غون نجابير كقلت كله سجدلو أو عالم زلهم كلهم أبكي الموان كتكتو نزاب جابير نقص إيو نعلم أبصنع سلز سرتا أيكتنا وصنيا نزبتات كابغن عناق فردوم إيو إلكم نقروم سماياتي تحقوسو مدرون بهيبلا بحرنا بازلهم كله إلي مرورون أبو زلو كلون بهيبلهم كلاتهم موام دور أبكين مجابير إلي الكبلو إيوم كما يجابير نعلم كفرد كمسيو نسبونا عالم بفتحن بقنعنان كفرد إيو نايلم وانجيل كوانجيل يوحنس كمعرف حده كفقدي حده قال هيوت قال بقدمو نبره اتقال دما أبا أملاخ نبره اتقالون أملاخ نبره نسو بقدمو أبا أملاخ نبره باو كله تفتره كابتز تفتره زبالة دما زيكا باو حانتقوا زتفتره يلبون هيوت أبو نبرت إتهيوت كا برهان سب نبرت برهانون أب سلمات يبره سلمات كا أي سعرون بأملاخ استلاكي حدا يوهانز سمو سب نبره نسو مسكر كوينو كلهم باقو من تخامنو بزعبا برهان كمسكر مزعي بزعبا برهان دا أخي مسكر مزعي انبر نسوس برهان أي نبرن اتنقل سب زبره برهان حقي ناب عالم مزعي أب عالمون نبره عالم كعباو تفترت عالم قنا أي فلتطون نابتم ناتو مزعي اتم ناتو خا أي تقبلون نتم استقبلوا زبالو بسمو نزامنو خلو قنا ولد أملاق خونو سلطان هابوم نساتم كا خاب أملاق امبر كاب دم وي كاب فتوت سغا وي كا خاب دلاي سباي زي تولدو إيوم اتقال سب كوني سغان حقن ملي وخا مسانا نبره كمتي نبو حدا ودو زخوني زرخبو خبر زاكل كبرو رأنا يوحنس بزعباو مسكره اتدبيد حريز ماتس قدمي سلازنبره يعبيني إيو إلو بزعبو نجركم زنباركو نسو إيو النابلة عو إلو تزاربي
نحنا كلنا خملاتو ጸጋ أبلع لي ጸጋ تقبلنا مغنياتو حقي بموسى توهبه ጸጋን حقን ግና بኢየሱስ ክርስቶስ ኮነ ንኣምላኽ ዝረኣዮ ሓደ እኳ የልቦን እንተኾነ እቲ ኣብ ሕቑፉ ኣቦ ዘሎ እቲ በይኑ ውሉድ ዝኾነ ኣምላኽ ገለጾ እዚ ብስራት ሰላም ጎይታና እዩ ብሓቂ ፍቁራት ኣሕዋተይን ሓተይን ኣብዚ ናይ ሎሚ ወንጌል ብምሉኡ እቲ ምስጢር ናይ ስነ ፍጥረትን ብኸመይ ዝተተሓሓዘን ኩሉ ይንግረና ፍቁራት ኣሕዋተይን ሓተይን ናይቲ ልደት ናይ ጎይታናን መድሓኒናን ተስፋናን ኢየሱስ ክርስቶስ ንሱ እዩ እቲ ቃል ሰብ ኮነ ጸጋን ሓቅን መሊእዎ ኸኣ ምሳና ነበረ ይብል ዮሐንስ ወንጌላዊ ንሕና ኸ እንታይ ክንብል ንኽእል ጸጋን ሓቅን መሊእዎ ኸኣ ኣብ መንጎና ረኣናዮ ስለ ዝኾነ ማለት እዩ ክርስቶስ እዚ ኣብ መንጎና ኣማኑኤል ኣምላኽ ምሳና ኣምላኽ ኣብ መንጎና ኣምላኽ ኣብ ውሽጥና ኣምላኽ ንዓና ተመክሮና ኮይኑ እዩ ፍቁራት ኣሕዋተይን ሓተይን ከመይ እቲ ጸጋ ጥምቀት ኣባቲ ሓውና ብስም ኣብን ወልድን መንፈስ ቅዱስን እጠምቐካ ኣለኹ እጠምቐኪ ኣለኹ ክብለና ከሎ ብሓቂ ኣብቲ ህይወት ናይ ኣምላኽ ናይ ቤተ ክርስቲያንን ናይ ኣምላኽ ካል ናቱ ብቤተ ክርስቲያን ኣቢልና ፍቁራት ኣሕዋተይን ሓተይን ኣካል ናቱ ንኸውን ኣብዚ ቃል እዚ ኣብዚ ክርስቶስ እዚ ኣው ፍቁራት ኣሕዋተይን ሓተይን ኣካልነትን ሱታፌን ንረክብ በዚና ኸኣ ብሓቂ ጸጋ መሊእዎ ምሳና ኾነ ከምኡ ኸኣ ከምቲ ነብኡ ሓደ ወዱ ዝኾነ ክረኽቦ ዝኽእል ክብሩ ረኣና ይብል ዮሐንስ ወንጌላዊ ንሕና እውን ክብሩ ንርኢ ፍቁራት ኣሕዋተይን ሓተይን ብቅዱስ ሥጋውን ክብር ደሙ ክንቅበሎ ከላውን ኣካሉ ንኸውን ፍቁራት ኣሕዋተይን ሓተይን ንባብ ህይወት ቅዱስ መጽሓፍ ክንገነንብብ ከለና እውን ህያዋን ንኸውን ልባትና ይነደድና ፍቁራት ኣሕዋተይን ሓተይን ስለዚ ዮሐንስ ብዛዕባኡ መስከረ ይብል ብድሕረይ ዝመጽእ ቅድመይ ስለ ዝነበረ ይዓበየኒ እዩ ኢለ ብዛዕባኡ ነጊረኩም ዝነበርኩ ንሱ እዩ ብዛዕባ እዚ ክርስቶስ እዚ ንሱ እዩ ኸኣ እቲ ብርሃን ዮሐንስ ኣይኮነን መዳእቲ ብርሃን ክርስቶስ እዩ እዚ ካብ መጀመርያ ክጅምር እንከሎ ካብዚ ፍጥረት ናይ ዓለም ብምሉኡ ቃል ብቅድሙ ነበረ ቅድሚ ዓለም ነበረ እቲ ቃል ድማ ኣብ ኣምላኽ ነበረ እቲ ቃል እውን ኣምላኽ ነበረ ተወልደ እግዚኣብሔር እዚ ስለዚ ብሓቂ ቃል እውን ኣምላኽ ነበረ ይብሎ ህያው ቃል እዩ ንሱ ብቅድሙ ኣብ ኣምላኽ ነበረ ባኡ ኩሉ ተፈጥረ ካብቲ ዝተፈጥረ ዘበለ ድማ ብዘይካ ባኡ ሓንቲ እኳ ዝተፈጥረ የልቦን ስለዚ ባኡ ነብር ባኡ ንንቀሳቐስ ባኡ ህያዋን ንኸውን ፍቁራት ኣሕዋተይን ሓተይን ኣብ ግብረ ሐዋርያት ዳሕራይ ከም ዝብሎ ንሕና ኣባኡን ምሳኡን ንዓኡን ኢና ፍቁራት ኣሕዋተይን ሓተይን ናቱን ኢና ናይ መን ናይዚ ክርስቶስ ስለዚ ፍቁራት ኣሕዋተይን ሓተይን እዚ እቲ ዓብዪ ብስራት ናይዚ ወንጌል ብስራት ሰላም ብስራት ህይወት ብስራት ብርሃን ከዓ ነበረት ይብል ብኡ መጀመርያ ዳሕራይታ ህይወት ምስ በለ ዘበለ ድማ ብዘይባኡ ሓደ እኳ ተፈጥረ የልቦን ምስ በለ ህይወት ከዓ ኣብኡ ነበረት ስለዚ ቀዳሚት ህይወት እዩ ወሓዚ ህይወት ኮይኑ ንሕና ከዓ ህይወት ረኺብና እታ ህይወት ከዓ ብርሃን ሰብ ነበረት ንዓና ሰብ ብርሃንና እዩ ብርሃን ኣብ ጸልማት የብርህ ጸልማት ከዓ ኣይሰዓሮን መን እዩ ዝሰዓረ እቲ ዝሰዓረስ እቲ ብርሃን እዩ ፍቁራት ኣሕዋተይን ሓተይን ብርሃን እዩ ንጸልማት ዝስዕሮ ስለዚ ብምሉእ እቲ ግብረ ብርሃን ጸልማት ግብረ ጸልማት ኢልኩም ኣብ ልብኹም ክትሓስቡ ትኽእሉ ፍቁራት ኣሕዋተይን ሓተይን በኣርከስ እዚ እዩ ኣምላኽ ዝተላእካ ዮሐንስ ከዓ መጺኡ ብዛዕባኡ መስከረ ብዛዕባ እዚ ህይወት እዚ ብዛዕባ እዚ ብርሃን እዚ ፍቁራት ኣሕዋተይን ሓተይን ስለዚ ወልደ እግዚኣብሔር ሰብ ኮነ ኣብ መንጎና ከዓ ሓደረ ቃል ሰብ ኮነ ጸጋን ሓቅን መሊእዎ ከዓ ምሳና ነበረ ፍቁራት ኣሕዋተይን ሓተይን ኳ ሓጎሰና ናብዚ ምብጻሕ ናይ ልደት ክንከይድ እንከለና ናብቲ ናይ ስርዓትና ፍቁራት ኣሕዋተይን ሓተይን ናይ ስርዓተ ግእዝ ንሕና ኩላትና ይብል በቲ ወንጌል ክዛዝመልኩም ኣነ ንስኹን ብሩኻት ኣሕዋተይን ሓተይን ንሕና ኩላትና ካብ መልኣቱ ካብቲ መልኣት ናይዚ ህይወት እዚ ናይዚ ብርሃን እዚ ካብ መልኣቱ ጸጋ ኣብ ልዕሊ ጸጋ ተቐበልና ህይወት ኣብ ልዕሊ ህይወት ተቐበልና ብርሃን ኣብ ልዕሊ ብርሃን ተቐበልና ፍቕሪ ኣብ ልዕሊ ፍቕሪ ተቐበልና ወሓዚ ፍቕሪ ማለት ወሓዚ ብርሃን ወሓዚ ህይወት ካብኡ ረኸብና ካብቲ መልኣት ናቱ እዩ ጸጋን ሓቅን ከዓ ብክርስቶስ ኮነ ይብለና እዚ ጸጋን ሓቅን ብሙሴ ኣይኮነን
بيوحنس مطمقون አይኮነን ምክንያቱ ሕጊ በሙሴ ተዋህበ ምስክርነት በዮሐንስ ተዋህበ ጸጋን ሓቅን ግና በኢየሱስ ክርስቶስ ይዝኾነ ስለዚህ ንሕና ክርስቶሳውያን ኢና ፍቁራት ሕዋቴን ሓቴን እንቋዕ ሓጎሰና ናብዚ ብሩኽ ወቅቲ ዘምጻና ዘሎ ዝኻበ ይመጻሎ ኣብቲ ምዝዛም ናይዚ ዓመት ኣቆጻጽራ ናይ ዓለም ዘሎ ንስኻ ብታሕሳስ 31 ንርከባሎ ናብ ፍቁራት ሕዋቴን ሓቴን ንዑ ብዝርኢ እቲ ቀዳማይ መልእኽቲ ዮሐንስ ይቀይን ይነግረና ደቀ እዚኣ እታ መወዳእታ ሰዓት እያ ይብለና መወዳእታ ሰዓት ናይቲ ዓመት ክትሪእዎ ትኽእሉ ሓደ ብወቕቲ ኸነንብቦ ከለና ዘበነ ጸዓት ሓድሽ ምጅማር እዩ ፍቁራት ሕዋቴን ሓቴን ናይ ትሉጥርግያዊ ካላንደር ኣቆጻጽራ ወቕትታት ብኡ ካብቲ ናይ ቆጻጽራ ዓለም እውን ኣብ መጀመርያ ንርከባሎና ስለዚ ኣብዚ ኣብ መወዳእታ ኣሎ መጀመርታ ኸ ኣሎ ኩሉ መወዳእታ መጀመርታ እዩ ፍቁራት ሕዋቴን ሓቴን ሓደ ይውዳእ ሓደ ኸ ኣይጅምር ስለዚ ነዚ ሓድሽ ምጅማር ካብ ፍቁራት ሕዋቴን ሓቴን መጠንቀቕታ ይበና ንስኻ እንታይ ጸረ ክርስቶስ ከም ዝመጽእ ሰሚዕኩም ኣለኹም ጸልማት ማለት እዩ ድሮውን ብዙሓት ጸረ ክርስቶስ ትንስኦም ኣለዉ አንጻርቲ ዝበልናዮ ህይወት ጸልማት ኣሎ ሞት ኣሎ አንጻርቲ ጸልማት እቲ አንጻርቲ ዝበልናዮ ብርሃንና ኢየሱስ ክርስቶስ ጸልማት ኣሎ ስለዚ ተጻራርነት ኣሎ ነዚ ኸ ዘገልግሉ ኸ ኣለዉ እዚኣታ መወዳእታ ሰዓት ምዃና ኸ በዚ ኢና ንፈልጥ ይብል ንሳቶም ካባና ወፂኦም ይብል ናብቲ ፍልሊ ይመጽእ ስለዚ ፍቁራት ሕዋቴን ሓቴን ብሓቂ ኣብቲ ወቕቲ እዚ ከነግደሰሉ ዘለና ብሓቂ ካብቲ ኩሉ ግብረ ጸልማት ክንሳገር ናብ ግብረ ብርሃን ካብ ግብረ ጽልኢ ናብ ግብረ ፍቕሪ ክንሰጋገር ካብ ግብረ ተስፋ መቁራጽ ናብ ግብረ ተስፋ ክንሳገር ናብ ግብሪ ናይ ግብርታት ምስግጋር ናይ ተግባር ፍቁራት ሕዋቴን ሓቴን ከመይ ህይወትና እቲ ሃይማኖትና ተማዕተብና ህይወትን ናብራን እንነብሮ መዓልታዊ እዩ ምስ መንፈስ ወከፍ ሩሕናን ትንፋስናን ባኡ ነብር ባኡ ንቀሳቀስ ባኡ ህያዋን ንኸውን ስለዚ ምንቲ እዚ ፍቁራት ሕዋቴን ሓቴን ብሓቂ እምበኣርከስ ካብቲ ጸግኡ ካብቲ መልኣቱ ናይሕና ሱታፌ ስለ ዝረኸብና ንኣምላኽ እናመስገናዮ እዚ ሱታፌ እዚ ናብ ኩሉ ክበጽሕ ናብ ኩሎም ናብቲ ፍትሓትን ዘድልዮም ኣብ ጸልማት ንዘለዉ ህዝቢ ዓብዪ ብርሃን ረኣየ ስለዚ ብልናኡ ናብ ኩሎም ንኽበጽሕ ኣብ ልባትና ተወሊዱ እዚ ብርሃን እዚ እዚ ህይወት እዚ ኣብ ልብን ናይ ማሕበረሰብ ክውለድ መብዛሕትና ኩላትና ናይዚ ጋብር ክንከውን ናይዚ መሳርሒ ክንከውን ናይዚ ዘራእቲ ክንከውን ሓቢርና ንጸሊ ኦ ጎይታ ናይ ሰላምካ መሳርሒ ግበረና ጽሊ ኣብ ዘለዎ ፍቕሪ ግፍዒ ኣብ ዘለዎ ፍትሒ ማእሰርቲ ኣብ ዘለዎ ፍትሓት በደል ኣብ ዘለዎ ምሕረት ጥርጥር ኣብ ዘለዎ እምነት ተስፋ ኣብ ዘይብሉ ተስፋ ጸልማት ኣብ ዘለዎ ብርሃን ሓዘን ኣብ ዘለዎ ባህታ ከም ንዘርእ ግበረና ኣሜን ስብሃት ንኣብን ወልድን መንፈስ ቅዱስን ይኹን ጥንቲ ከም ዝነበረ ሕጂን ወትሩን ንዘላለም ዓለምን ኣሜን